ହାଇ ସାଙ୍ଗମାନେ, ଜୁହାର। ଆଉ ମୋର୍ ୟୁଟ୍ୟୁବ ଚ୍ୟାନେଲ କେ ଆପଣ ମାନକେ ମୁଇଁ ସ୍ୱାଗତ କରୁଛେଁ। ତ ଇନା ମୁଇଁ ମୋର୍ ସାଙ୍ଗଟାର ସାଙ୍ଗରେ ବସିଛେଁ ପାଖରେ, ଆଉ ଆମେ ଗୁଟେ ଟପିକ ଆଲୋଚନା କରମୁ ବୋଲି ଭାବିଛୁଁ। ଆଉ ଟିକେ ଦେଖବା, ସେ ଟପିକ ଟା ଆଲୋଚନା କରମୁ, ଆପଣ ମାନକେ ଭଲ୍ ଲାଗିଲେ ଟିକେ କମେଣ୍ଟ କରବେ। ଆଉ ଟପିକ ଟା ହେଉଛି ଯେ ମଣିଷଗାର ଜିନ୍ଦଗିଟାକେ ନେଇକରି ଆମେ କରୁଛୁଁ କି, ତ ଆମେ ମାନେ ଟିକେ ଗାଁ ମାନେ ଯେମିତି ଆମର ତିନିଟା ସ୍ତର ଅଛି, ଉପର ସ୍ତର, ମିଡିଲ ସ୍ତର ଆଉ ତଳ ସ୍ତର। ତଳ ସ୍ତରଟାକେ ବୋଲନ୍ ମଳିମୁଣ୍ଡିଆ। ତ ମଳିମୁଣ୍ଡିଆ ଆଜ୍ଞା ଆମେ ସେଇ ଲେବୁଲରେ ଅଛୁଁ। ଆଉ ଆମେ ମାନେ ମଳିମୁଣ୍ଡିଆ ଆଜ୍ଞା, ଯଦି ଲୋକଟା ମରିଯିମେ ନା, ବଡ଼ କେହି ପାଖକେ ଆସମେ ନାଇଁ ଦେଖିକେ ବି। ଆଉ କି, ହଁ, ଖାଲି ବୋଲମେ ଦୂରରୁ ନି, ଲୋକଟା ଥିଲା ମରିଗଲା, ଆଉ ଏତିକି ବୋଲିଦେମେ, ଆଉ ନହେଲେ ପାଖକେ ଦେଖିକେ ବି ନାଇଁ ଆସମେ। ଆଉ ମିଡିଲ କ୍ଲାସ ର ଟିକେ ଥିବା, ତାକେ ଟିକେ କି ବୋଲମେ? ହଁ, ଆଉ ଟିକେ ତାକେ ଟିକେ ବୋଲମେ, ନାଇଁ, ଲୋକଟା ଥିଲା ଆଉ ଟିକେ ହେଲ୍ପ କରୁଥିଲା, ଦଉଥିଲା, ଆଉ ବୋଲମେ ତାକେ ଟିକେ, ଆଉ ତାର ଟିକେ କିଛି ମାତ୍ରାରେ ତାକେ ଟିକେ ତାରିଫ କରମେ, ଆଉ ତାର ଟିକେ ଭଲ ଗୁଣଗାନ ଗାଇମେ। ଆଉ ଯୋଉଗା ଟିକେ ଷ୍ଟାର ଲେବୁଲ ର, ଯୋଉଗା ହାଇ ପ୍ରୋଫାଇଲ ର ଯୋଉ ମାନେ ଲାଇଫ ଗା, ଯୋଉଗା ଷ୍ଟାର ଲେବୁଲ, ସେଗା ବେଳେ ମରିଗଲେ ତାଙ୍କର ଶବ ବୋହି କରି ତାର ଲେମେ, ସବୁ କରମେ, ତାର ପୁରା ପାଖରେ ଠିଆ ହେଇଯିମେ। ଏଇ ଖାସ କରି ମୁଇଁ ବୋଲୁଛେଁ, ଏଇ ଫିଲ୍ମ ଷ୍ଟାର ହେଉ କିମ୍ବା ଆମର ଅଭିନୟ ଜଗତରେ ଯୋଉମାନେ ଅଛନ୍, ସେମାନଙ୍କର ଯେତେବେଳେ ମାନେ ମରମେ ସେଇ ଲୋକ ଗା, ବଡ଼ ହଜାର ହଜାର ଲାଖ ଲାଖ ଲୋକ ଯିମେ ବଡ଼ କି। ହେଲେ ଆମର ସାଧାରଣ ଲୋକ ମରଲେ କେହି ଆସନ୍ ନାଇଁ। ତ ଏଟା ତାର କାରଣ କି ଆମେ ମାନେ ତ ଜାଣି ନାଇଁ ପାରୁଛୁଁ। ଓହୋ, ସେ ଟିକେ ମାନେ ଗୋଟେ ଆକ୍ଟର ଟା ଆଉ କଳାକାର ଟା ବୋଲିକିରି ସେ ମରୁଛି ଯେତେବେଳେ ତାର ପାଖକେ ବହୁତ ଲୋକ ଯାଆନ୍ତି। ଆଉ ସେ ଗୋଟେ ଫେମସ ଲୋକଟା ହେଇଯାଇଥିଲା ନାଇଁ, ଆମେ ମାନେ ଫେମସ ନାଇଁ, ଏଇଟା ତାର ଇଆ ଗୀତ ଆଉ ଏଇ ମାନେ କାରଣଟା ଆଉ ନା କି ସେ ଫେମସ ହେଇଯାଇଥାଏ ନା, ସେଇ ଲାଗି ତାର ସେ ମରିଯାଏ ବୋଲେ ତାର ପାଖକେ ଯାଆନ୍ ସମସ୍ତେ ନା। ଏଇ ରିସେଣ୍ଟଲି ଆମର ଧର୍ମେନ୍ଦ୍ର ସାର୍, ଯିଏ କି ମାନେ ଫିଲ୍ମ ଇଣ୍ଡଷ୍ଟ୍ରି ବଲିଉଡର ଫିଲ୍ମ ଇଣ୍ଡଷ୍ଟ୍ରି ଧର୍ମେନ୍ଦ୍ର ସାର୍, ମାନେ ମରିଗଲେ କି, ତ ତାଙ୍କର ଯେତେବେଳେ ଦାହ କରାଗଲା, ଲାଖ କରୋଡ଼ କରୋଡ଼ ଲୋକ ଯାଇଥିଲେ ତାଙ୍କର ପାଖେ। ଧର୍ମେନ୍ଦ୍ର ମରିଗଲା? ହଏ। ତୁଇ କୋଉ ଦୁନିଆରେ ଅଛସ୍ ବେ? ଧର୍ମେନ୍ଦ୍ର, ଏ ତ ତାର ବେଟା ସନି ଦେଓଲ। ସନି ଦେଓଲ, ବବି ଦେଓଲ, ଏ ତାର ବେଟା କା ଦୁଇଟା ପରା ବେ। ତୁଇ କିଛି ଜାଣସ୍ ନାଇଁ। ଧର୍ମେନ୍ଦ୍ର ଏଇ ରିସେଣ୍ଟ 2-3 ଦିନ ହେଇଛି ମରିଛି। ହଁ। ହଁ।